ແມ່ນຫຍັງຄືໜ້າເສົ້າແທ້? ໜ້າແປງ ໜ້າແປງ. ໂອ້ຍ ເຮັດໜ້າຂາວໂພໂວຢູ່ບາດນີ້. ເປັນແນວໃດ ເມື່ອຍແຮງບໍ່? ໂອ້ຍ ເມື່ອຍຕົວະ ໃສ່ໝວກແກັບບ້າ ສວນສະໜາມຕາກແດດ. ລານສະໜາມ ລານອັນນັ້ນແໝ ລານທາງຢາງບັກຕອຍ. ບໍ່? ເປັນແນວໃດ? ເມື່ອຍແລ້ວ ກໍເປັນລົມ ໃນການທ່ຽວເອົາ. ອົດເອົາ ອົດເອົາ ໃກ້ຊິໄດ້ມາພັກແລ້ວລະ. ມື້ນີ້ກໍມີຄົນເປັນລົມຄົນໜຶ່ງອະ ສວນສະໜາມອະ. ບໍ່? ລົ້ມກັບໝ່ອງເລີຍ. ໂອ້ ແດດຮ້ອນແຮງບໍ່? ຫື? ແດດຮ້ອນແຮງບໍ່? ແຮງແຫຼະ. ເຫື່ອໄຫຼອອກມາແມ່ນ້ຳພຸ້ນແຫຼະ ນຳແຂນເສື້ອ. ເອີ ເບິດມື້ບໍ່? ຊ່ວງເຊົ້າບໍ່ໄດ້ສວນ ສວນແຕ່ຕອນບ່າຍ ກິນເຂົ້າແລ້ວ. ຊ່ວງບ່າຍພັດແດດຮ້ອນເນາະ. ເອົາ ອົດເອົາ ໃກ້ຊິຈົບແລ້ວລະ. ແຕ່ລາແຄ່ຫ້າມື້. ເອີ ເດືອນສອງເດືອນກໍຍັງອົດມາແລ້ວ. ແຕ່ລາແຄ່ຫ້າມື້ ວັນທີ 5 ຕ້ອງມາຮອດພີ້ກ່ອນທ່ຽງ. ສະແດງວ່າຕ້ອງກັບວັນທີ 4 ແມ່ນບໍ່? ກັບວັນ ຕອນແລງ 4 ຍາມມະແລງ. ຂີ່ລົດຕູ້ເອົາກໍໄດ້ ມັນຈັ່ງແບບຍິງຕົງເທື່ອດຽວເລີຍ. ໃຄກໍບໍ່ໄດ້ມາພັກຜ່ອນ. ຮະ? ຢ້ານມັນລົດຕິດ ຄັນຕໍ່ລົດ. ຂາກັບບໍ່? ເອົາ ບໍ່ເປັນຫຍັງ ເຮົາກໍ ເອົາ ມັນກໍຮອດກາງຄືນຢູ່ແລ້ວ ແມ່ນບໍ່? ກະພຸ້ນແຫຼະ ສວນສະໜາມແລ້ວວັນທີ 18 ຈັ່ງຊິໄດ້ລາອີກຮອບໜຶ່ງ. ເອີ ນັ້ນລະ ອົດເອົາ. ຮອບນັ້ນມັນກໍຊິໄດ້ລາ 15 ມື້ບໍ່ ແມ່ນບໍ່? ໄດ້ລາດົນຢູ່. ບໍ່ຮູ້ ໜ້າຈະຫ້າມື້ຄືເກົ່າ ໃຫ້ມັນເປັນ 10 ມື້. ເອົ້າ ຄືໄດ້ຍິນວ່າ 15 ມື້? ໃຜວ່າອີກ? ເອົາ ກໍເບິ່ງໃນຕິກຕັອກໃນຫຍັງຫັ້ນລະ ເພາະວ່າ ບໍ່ມີດອກ. ເອົ້າ ກໍວ່າສວນສະໜາມແລ້ວ ມັນກໍບໍ່ມີຫຍັງແລ້ວເດ້. ເມື່ອຍກໍອົດເອົາ ຝຶກຈົບກໍສະບາຍລະ. ກິນເຂົ້າແລງກັບຫຍັງ? ບໍ່ ເມື່ອຍ. ຮະ? ກິນເຂົ້າແລງກັບຫຍັງ? ຜັດເຜັດໄກ່ ຜັດເຜັດໝູ. ໂອ້ ຜັດເຜັດໝູວ່າຕິ. ຄືໄດ້ໂທລະສັບດຶກແທ້ມື້ນີ້ 2 ທຸ່ມເຄິ່ງເນາະ. ຫື? ມື້ນີ້ໄດ້ໂທລະສັບດຶກຫວາ 2 ທຸ່ມເຄິ່ງ. ເລັວຢູ່ໃສ? ວາຍ ໄດ້ຊ້າ ໄດ້ຊ້າແໝ. ໄດ້ຫຍັງກິນແລງທາງນະ? ຫ້ວຍ ກິນມາແຕ່ຈຳປາດົງລະບໍ່ຢາກເຂົ້າແລງ. ກິນເຂົ້າຫວ່າງບ່າຍ 2 ບ່າຍ 3 ກໍເລີຍບໍ່ຢາກ. ຕຳບັກຫຸ່ງ ກິນເຂົ້າປຸ້ນຫັ້ນແຫຼະ. ໂອ້ ເມື່ອຍແຮງເນາະ ມື້ນີ້ບໍ່ຍິ້ມບໍ່ແຍ້ມເລີຍຫວາ. ສັ່ງອັນ ອີຫຍັງວະ ສັ່ງບົວຫິມະໄວ້ໃຫ້ຕັ້ງລັງໜຶ່ງພຸ້ນ. ກັບວັນທີ 30. ມາຮອດແລ້ວ ບົວຫິມະກໍໄດ້ ສັ່ງມາຮອດເມື່ອວານນີ້. ແຊ່ຕູ້ເຢັນໄວ້. ໝາກສາລີເດ ບໍ່ຢາກບໍ່? ເມືອຈັ່ງກິນກໍໄດ້. ກັນລະຊິໄປ ຊື້ໄວ້ມັນຊິບູດ ມັນຊິອັນນັ້ນກ່ອນ. ບໍ່ລະ ຊິໄປຊື້ຢູ່ສວນເຂົາລະ ມື້ມາພຸ້ນລະ. ຊື້ມາໜຶ້ງກິນໃໝ່ໆ ມັນຈັ່ງແຊບ ຊື້ຈາກສວນເຂົາຫັ້ນລະ. ພໍດີປີໃໝ່ຫັ້ນລະ. ມາວັນທີ 30 ຍາມມະແລງ ຮອດບ້ານກໍ 31 ເຊົ້າພຸ້ນລະເນາະ. ສວນສະໜາມຈົນໜ້າເຫຼືອງເບິດຂ້ອຍ. ໄປແຕ່ບໍ່ເປັນລົມ. ເອີ ບໍ່ໃຫ້ພັກເລີຍ ເພາະວ່າ ກໍພັກຢູ່. ບໍ່ ເພື່ອຊິໄດ້ພັກຕິ ເຄິ່ງຊົ່ວໂມງບໍ່? ສວນຊຸມື້ເລີຍບໍ່? ຊຸມື້. ໄດ້ສວນເບິດຊຸຄົນຢູ່ບໍ່ຊະ? ບໍ່ 70 ຄົນ. ບໍ່ ເຫັນອີຫຍັງວ່າ ເຫັນເຂົາລົງໃນລາຍກຸ່ມວ່າອີຫຍັງວ່າ ຊິໄດ້ລາຫ້າມື້ ແຕ່ພວກສວນສະໜາມແມ່ນບໍ່? ເພາະຕ້ອງກັບໄປສວນສະໜາມເດ້. ພວກທີ່ບໍ່ສວນສະໜາມໜ້າຊິໄດ້ລາດົນລະມັ້ງ ເພາະວ່າເຂົາເລືອກເອົາເນາະ ພວກສວນສະໜາມກໍໄດ້ຫວາ. ກິນເຂົ້າອາບນ້ຳແລ້ວທາແປ້ງຂາວອົກໂລກຕິ? ທາແປ້ງເຢັນບໍ່? ອົດເອົາ ອົດເອົາ ເອົາ ຍິ້ມແດ່ ຢ່າເຮັດໜ້າເສົ້າຫຼາຍ. ສີ່ມື້ກໍໄດ້ພັກຜ່ອນຢູ່ດອກ ກິນນອນຢ່າງດຽວ ມາເຮືອນນະບໍ່ຕ້ອງໄປໃສ ພັກຜ່ອນ. ໄປເຂົ້າດາວນຳໝູ່ຢູ່. ແນ່ ພະຍັງຢາກໄປເຂົ້າດາວຢູ່ບາດນີ້. ຮະ? ບໍ່ ບໍ່ໄດ້ງົ. ບໍ່ຕະຫຼົກ. ເມື່ອຍແຮງຕິ? ໜາວບໍ່? ຫາ ບໍ່ເດ້. ບໍ່ໜາວເນາະ. ມື້ນີ້ຊ່ວງແລງບໍ່ໜາວປານໃດເດ້ ທຳມະດາຢູ່. ມັນຊິເຢັນຍາມມື້ເຊົ້າ ຊ່ວງເຊົ້າໜາວ. ມື້ອື່ນກໍ 9 ໂມງກໍໄດ້ລົງລານສວນສະໜາມແຕ່ເຊົ້າເດ້ມື້ອື່ນ. ສວນນັ້ນເຊົ້າຮອດທ່ຽງຈັ່ງຊີ້ບໍ່? ຮະ? ຍາມມື້ເຊົ້າຮອດທ່ຽງບໍ່? ແລ້ວກໍຕອນບ່າຍກໍສວນອີກບໍ່? ຫາ ອົດເອົາ ອົດເອົາ ຈັກໜ້ອຍກໍໄດ້ມາພັກແລ້ວລະ. ເອົາ ເທົ່ານີ້ລະ ເມື່ອຍ ຢາກພັກຜ່ອນມື້ນີ້. ເຄ ເຄ ເອົາ ພັກຜ່ອນນອນຊະ. ບາຍບາຍ. ຄັບ ເອົາ ນອນເອົາແຮງ. ຝັນດີ ຈຸບໆ. ຄັບ. ເມື່ອຍແຮງພີ່ນ້ອງເອີຍ ມື້ນີ້ບໍ່ຍິ້ມບໍ່ແຍ້ມເລີຍ. ຝຶກໜັກນະຄະ FC ຝຶກສວນສະໜາມນະຄະ ກໍເລີຍເໜື່ອຍນະ ເພາະວ່າຊ່ວງບ່າຍມັນຈະແດດເນາະ ແດດມັນແຮງນະຄະ ແດດຮ້ອນເນາະ ແບບວ່າ ສວນສະໜາມເຂົາເລືອກເອົາເນາະ FC ໄມ່ໄດ້ໝົດທຸກຄົນເນາະ ເຂົາຈະເລືອກເອົານະຄະ ສວນສະໜາມ ເພາະວ່າວັນທີ 18 ມົກກະລາກໍຈະເປັນວັນກອງທັບໄທ ຫຼືອະໄລປະມານນີ້ແຫຼະເນາະ ກໍຈະມີການສວນສະໜາມນະຄະ ຊຶ່ງບິກກໍຖືກຄັດເລືອກເນາະ ຈະໄດ້ໄປສວນສະໜາມເນາະ ປະມານ 70 ຄົນນະຄະ ໃນກອງຮ້ອຍ 100 ກວ່າຄົນນະຄະ ຂອງຊຸດຂອງບິກນະຄະ ກໍບິກກໍຖືກເລືອກໄປສວນສະໜາມນະຄະ ກໍເປັນກຳລັງໃຈໃຫ້ລູກນະຄະ ອົດທົນນະຄະ ສູ້ໆເນາະ ເພາະວ່າອີກ ວັນນີ້ກໍ 25 ແລ້ວນະ ວັນທີ 30 ຕອນເຢັນເນາະ ກໍຈະເດີນທາງມາບ້ານນະຄະ ແລ້ວກໍວັນທີ 4 ກໍກັບນະຄະ 31 ໜຶ່ງ ສອງ ສາມ ປະມານມາຢູ່ບ້ານໄດ້ 3 ວັນເນາະ ວັນທີ 4 ກໍຕ້ອງກັບນະຄະ ວັນທີ 5 ເຖິງຄ້າຍກ່ອນທ່ຽງນະ ค่ะ ກໍປະມານນີ້ນະຄະ ສຳລັບຄລິບນີ້ກໍຂໍຈົບໄປພຽງແຄ່ນີ້ກ່ອນນະຄະ ຝາກກົດໄລ ກົດແຊ ກົດຕິດຕາມຊ່ອງພະນຸນະຄະ ແລ້ວກໍຝາກຊ່ອງລຸງເສືອພາສາ Channel ດ້ວຍນະຄະ ຂອບຄຸນທີ່ມາຮັບຊົມນະຄະ ຊ່ວຍດູຄລິບໃຫ້ຈົບ ໄມ່ກົດຂ້າມດ່ານໂຄສະນານະຄະ ສະຫວັດດີຄ່ະ.